ମହାଭାରତର ବିଚିତ୍ର କଥା, ପୁଅ କାଟିଥିଲା ବୁଆର ମଥା। ପିଲା ତାର ବୁଆକେ କାଟିଥିଲା। ହଁ, ମହାଭାରତ ପୁରାଣ ପିତା ନେଲା ପୁଅର ଜୀବନ। ବାପା ଫେର ପୁଅର ଜୀବନ ନେଲା। ହଁ। ଆର୍ ପୁଅ ଫେର ବାପାର ମଥାକେ କାଟିଥିଲା। ହଁ। ବୁଆ ଗୋ, ହେନ୍ତାଟା ବି ଅଛେ। ଆର୍ ପହେଲାଟା ହଉଛେ ଜଗନ୍ନାଥଙ୍କ ଦାରୁ ବ୍ରହ୍ମ ମୂର୍ତ୍ତି କେଉଁ ଦିନ କୂଳରେ ଲାଗିଥିଲା ଯେ ଇନ୍ଦ୍ର ଦ୍ରୋଣ ରାଜା ଆଣିଥିଲେ, ଯେଉଁଠାରେ ଲାଗିଥିଲା ସେ କୂଳର ନାମ କଣ? ଯେ ବୁଆର ମୁଢା ତ ସଭେ ଜାନିଛନ୍। ଇଟା କିଏ ଜାନିଛ କାଁ? ଏଟା କହେଲେ କାଁ ନ ହେବା, କହିଦେଲେ ଖାଲି ହେବା। ଆରେ ମହାଭାରତର ଶେଷେ ଧର୍ମ ଯୁଧିଷ୍ଠିର ଆର ଅଶ୍ୱମେଧ ଯଜ୍ଞ କଲେ ରେ ହସ୍ତିନା ନଗର। ଆର ଅଶ୍ୱମେଧ ଯଜ୍ଞ କଲେ ହସ୍ତିନା ନଗର। ମହାଭାରତର ଶେଷେ ଧର୍ମ ଯୁଧିଷ୍ଠିର ଏ ଅଶ୍ୱମେଧ ଯଜ୍ଞ କଲେ ହସ୍ତିନା ନଗର। ଏ ଅଶ୍ୱମେଧ ଯଜ୍ଞ କଲେ ହସ୍ତିନା ନଗର। ତ ଯେତେବେଳେ ଅଶ୍ୱମେଧ ଯଜ୍ଞ କରୁଛନ୍ ଧର୍ମ ଯୁଧିଷ୍ଠିର, ତ କୁବଳୟା ସେ ଅଶ୍ୱକେ ପଠେଇଛନ୍। ହଁ, ହଁ। ସେ କେନକେ ପଠେଇଛନ୍? କେନକେ ପଠେଇଛନ୍ ଗୋ? ଉଚ୍ଚୈଶ୍ରବା ଐରାବତ ସ୍ୱର୍ଗରୁ ଆନିକରି ଯେତେବେଳେ ପଠେଇ ଦେଇଛନ୍, ହଁ, ହଁ। ତ ସେ ଗାଁ ଗାଁ ଦେଶ ଦେଶ ବୁଲୁଛେ। ହଁ ଗୋ ବାବୁ। ସେଠାନେ ଚିଠିଟେ ଲେଖା ହେଇଛେ ଯେ, ଇ ଧର୍ମ ଯୁଧିଷ୍ଠିର ଇ ସବୁ ରାଜା ମାନକେ ଜିଣିକରି ମହାଭାରତ ଯୁଦ୍ଧରେ ସେ ରାଜ ସିଂହାସନରେ ବସିଛନ୍। ବସିଛନ୍। ଆର୍ ଅଶ୍ୱମେଧ ଯଜ୍ଞ କରୁଛନ୍, ଇ ଅଶ୍ୱକେ ଯେ ବାନ୍ଧିକରି ରଖବ, ତାର୍ ଶିର ଛେଦା ହେବା ବୋଲି ଲେଖି ଦେଇଛନ୍। ଦେଖ ତ ହେଟା। ଆଗୋ ମୋର୍ ଧନ। ହଁ ଗୋ ବାବୁ। ସେ ନାଗାର୍ଜୁନ, ଅର୍ଜୁନର ପୁତ୍ର କିଏ ଜାନିଛ କା? କିଏ ଗୋ? ଆଗୋ ନାଗାର୍ଜୁନ ବୋଲି କରି ଏକ ଇ ପୁତ୍ର ତାର। ଆହା। ଅଶ୍ୱକ ଗୋ ବାନ୍ଧି ଦେଲା ଅର୍ଜୁନର କୁମର। ଏ ଅଶ୍ୱକେ ଗୋ ବାନ୍ଧି ଦେଲା ଅର୍ଜୁନର କୁମର। ଯେତେବେଳେ ଅଶ୍ୱକେ ବାନ୍ଧିକି ରଖିଦେଲା, ଆର୍ ନାଇଁ ଛାଡ଼ଲା, ମୁଇଁ ବିନା ଯୁଦ୍ଧରେ କାହାକେ ନାଇଁ ଛାଡ଼େ। କେଡ଼େ ମୋର୍ ପାଣ୍ଡବ ଟିକେ ଆସଲେ ଦେଖମି ବଏଲା। ଅର୍ଜୁନର ପୁତ୍ର ନାଗାର୍ଜୁନ। ନାଗାର୍ଜୁନ। ଆଗ ପିତା ପୁତ୍ରଙ୍କର ମଧ୍ୟର ଲାଗିଲା ସମର। ନାଗାର୍ଜୁନ କାଟି ଦେଲା ଦୁତି ଅର୍ଜୁନର ଶିର। ନାଗାର୍ଜୁନ ଅର୍ଜୁନର ଶିରକେ କାଟିଦେଲା। କାଟିଦେଲା। ଆରେ ନାଗାର୍ଜୁନ କାଟି ଦେଲା ଦୁତି ଅର୍ଜୁନର ଶିର। ଯେତେବେଳେ ଅର୍ଜୁନର ଶିରକେ ନାଗାର୍ଜୁନ ଛେଦି ଦେଲା, ହଁ ବାବୁ। ତ କୃଷ୍ଣ ଆସିକରି ପହଞ୍ଚି ପଡଲେ। ହଁ, ହଁ। ଯେତେବେଳେ ପହଞ୍ଚି ପଡଲେ, କୃଷ୍ଣ ଭଗବାନ ତୋର ପିତା ଏଇଟା ବୋଲିକରି ଯେତେବେଳେ କହିଲେ, ହଁ ବାବୁ। ତ କୃଷ୍ଣ ବଚବେ କେନ୍ତା କରି? କେନ୍ତା କରି? ଆଗୋ ଗରୁଡ଼କ ଯାଇଥିଲା, ଆଗୋ ଗରୁଡ଼କେ ସୁମରଣା କରିଲେ ଚକ୍ରଧର। ହଁ, ହଁ। ସୁଧର୍ମା ସଭାକେ ଗଲା ଇନ୍ଦ୍ରଙ୍କର ପାଶର। ତ ଗରୁଡ଼କେ ଯେତେବେଳେ ପ୍ରେରଣ କରିଛନ୍, ସେ ଇନ୍ଦ୍ରଙ୍କର ପାଶକେ ଗରୁଡ଼ ଗଲା। ହଁ ଗୋ ବାବୁ। ଆଗୋ ମୋର୍ ଧନ। ହଁ ଗୋ ବାବୁ। ଆଗୋ ଅମୃତ ଭାଣ୍ଡରୁ ପୁଣି ଅମୃତ ଆଣିଲା। ସେ ଅମୃତ ଛିଞ୍ଚନ୍ତେ ଅର୍ଜୁନ ଗୋ ଯେ ବଞ୍ଚିଗଲା। ହଁ, ହଁ। ସେ ଅମୃତ ଛିଞ୍ଚି ଦେଲେ ଅର୍ଜୁନ ବଞ୍ଚିଲା। ମହାଭାରତର କଥା। ହଁ ଗୋ ବାବୁ। ପୁଅ କାଟଲା ବୁଆର ମଥା। ବୁଆର ମଥା। ହଁ। ଆର୍ ଗୁଟେ ମହାଭାରତ ପୁରାଣ ଆର୍ ବୁଆ କାଟିଦେଲା, ନେଇଗଲା ପୁଅର ଜୀବନ। ପୁଅର ଜୀବନ। ହଏ, ହଏ। ଆଗୋ ମୋର ଧନ। ହଁ ଗୋ ବାବୁ। ଆଗୋ ଇଟା ତ ମହାଭାରତର କଥା। ଆଗୋ 18 ଦିନ ଯୁଦ୍ଧ ହେବ ମୋର ଲବଙ୍ଗଲତା। ମହାଭାରତ ଦିନ 18 ଦିନ। ଆଗୋ 18 ଦିନକେ ଯୁଦ୍ଧ ହେବ ମୋର ଲବଙ୍ଗଲତା ଗୋ। ଇଟା ତ ମହାଭାରତର କଥା। ଇଟା ତ ମହାଭାରତର କଥା। ସଖା, ଯେତେବେଳେ ମହାଭାରତ ହେବା ବୋଲି ଜଣେ ସୁର ପାଇଥିଲା କିଏ? ବେଲାର ସେନ, ଯେ କି ଭୀମର ପୁତ୍ର। ତ ଗୁଟେ ଜାଗାରେ ଯାଇକରି ସରକେ ଘଷୁଛେ। ହଏ। କୃଷ୍ଣ ପହଞ୍ଚି ପଡ଼ିଲେ, ରେ ବାବୁ, ହଁ, ହଁ। ତୁଇ କାଣା ଇଟା କରୁଛୁ? କାଣା କରୁଛୁ ବୋଇଲେ? ବେଲାର ସେନ କହୁଛେ, ମହାଭାରତ ଯୁଦ୍ଧ ଆମର ପିତା ମାନଙ୍କର ସାଙ୍ଗେ ଆର୍ ମୋର କାକା ମାନଙ୍କର ସାଙ୍ଗେ ଚାଲବା। ଚାଲବା। ଇଟା ଦୁଇ ଭାଇ ମଧ୍ୟରେ ଚାଲୁଛେ। ହଁ, ରେତୁଛେ ଉପରେ ତାର ସରକେ। ତ 18 ଦିନ କୃଷ୍ଣ କରମି ବୋଲୁଛେ। ହଁ। ମୁଇଁ ଗୁଟେ ଦିନେ ସରେଇ ଦେମି ବୋଲୁଛେ, ଏଟା କୃଷ୍ଣକେ ବେଲାର ସେନ। ଦେଖ ତ ହେଟା। ଆଗୋ ମୋର ଧନ। ହଁ ଗୋ ବାବୁ। ତ ଯଦି ଗୁଟେ ଦିନେ ସରେଇ ଦେବା, ହଁ। ଇ ମୋର ନାରାୟଣ ପଦ ଆର୍ ରହେବା କାଁ? 18 ଦିନ ଯେନ୍ କରମି ବୋଲଛେ, ଆର୍ ମୋର ପଦଟା ରହେବା କାଁ? ନାଇଁ ରହେ। ମୁଇଁ ଜଗତରେ ନିନ୍ଦା ପାଇଯିମି, ହଁ। ବୋଲିକରି ତାହାକେ ସତ୍ୟ କରାଲେ ତ୍ରିବାର, ତାର ମୁଣ୍ଡକେ କାଟିଦେଲେ। ଦେଖ ତ ହେଟା। ତ ସେ ବେଲାର ସେନ କହେଲା, ପ୍ରଭୁ, ମୋର ଶିର ତ ନେଇଗଲ। ହଁ। ମତେ ଶୁଭ କୁମ୍ଭରେ ସ୍ଥାପନା କରିକରି ବାନ୍ଧି ଦେଇଥ ଯେ ମୁଇଁ ଦେଖୁଥିମି। ଦେଖୁଥିମି ଯୁଦ୍ଧ। ସଖା, ହଁ। ଯେତେବେଲେ ଯୁଦ୍ଧ ସରିଗଲା, ବାସ୍। ଇଟା ପାଣ୍ଡବଙ୍କର ମଧ୍ୟରେ, ହଁ। ଭୀମ ମାରିଛେ କେତନି କେତେ, ହଁ। ଅର୍ଜୁନ ମାରିଛେ କେତନି କେତେ ବୁଲଛେ, ହଁ। ନକୁଲ ମାରିଛେ, ମୋର ଭଳିଆ କେହେ ନାଇଁ ମାରବା। ହଁ, ଖାଲି ମାରି ମୁରେଛେ ବୁଲଛେ। ସହଦେବ ବୋଲୁଛେ, ମୁଇଁ କେନ୍ତା ମାରିଛେ ଯେ ମୋର କଥା ମୁଇଁ ଜାନୁଛେ। ହଁ। ଇଟା ଯୁଧିଷ୍ଠିର କୃଷ୍ଣକେ ଯେତେବେଲେ ଡାକିଛନ୍, ହଁ। କୃଷ୍ଣ ପଚରୁଛନ୍ ବେଲାର ସେନକେ। କାଁ ବୋଲି? ବେଲାର ସେନ, ଇ ଯୁଦ୍ଧରେ କିଏ କେତେ ସୈନ୍ୟ ମାରିଥିଲା? ହଁ ଗୋ। ଇ ଭୀମ ମାରଲା କି ଅର୍ଜୁନ କି ନକୁଳ କି ସହଦେବ କି ଯୁଧିଷ୍ଠିର, ମତେ ଟିକେ କହିଦେବେ। ହଁ ଗୋ ବାବୁ। ହେଲେ କାଁ ବୋଲୁଛେ? କାଁ ବୋଲୁଛେ? ସେ ବେଲାର ସେନ କାଁ ବୋଲିଛନ୍, ବେଲାର ସେନର ମୁଣ୍ଡ କହୁଛେ। କାଁ ବୋଲି କହୁଛେ ଗୋ? ଆରେ କିଛି ନାଇଁ ଜାଣି ପ୍ରଭୁ ଚକ୍ରଟେ ଆସିଲା। ହଁ, ହଁ। ଆରେ ପୂର୍ବରୁ ପଶ୍ଚିମ ଯାଏ ମୁଣ୍ଡ କାଟୁଥିଲା। ଆରେ ପୂର୍ବରୁ ପଶ୍ଚିମ ଯାଏ ମୁଣ୍ଡ କାଟୁଥିଲା। ଚକ୍ରଟେ ଆସୁଥିଲା, ମୁଇଁ କିଛି ନି ଦେଖି ପ୍ରଭୁ। ହଁ ଗୋ ବାବୁ। ଇ ମାନେ ଯେତେ ସୈନ୍ୟ ଥିଲେ ଚୁଛା ଥାଇ। ଖାଲି ଚକ୍ରଟେ ଆସିଥିଲା, ଆର୍ ସେ ଚକ୍ର କାଟତେ ଯାଉଥିଲା ପୂର୍ବ ଦିଗରୁ ପଶ୍ଚିମ ଦିଗ ପର୍ଯ୍ୟନ୍ତ। ହଁ, ହଁ। ଆଗୋ ଉତ୍ତର ଦିଗକୁ ଯାଏ, ଆର ଦକ୍ଷିଣ ଯେ ଦିଗ। ଆର ଖଣ୍ଡ ଖଣ୍ଡ କାଟି ଦିଏ ଯେତେ ମଢ଼ା ଭାଗ, ଖଣ୍ଡ ଖଣ୍ଡ କାଟି ଦିଏ ଯେତେ ମଢ଼ା। ଇ ଦିଗରୁ ସେ ଦିଗକେ ଯାଏ କାଟଥିଲା, ସେ ଆଡୁ ସେ ଆଡେ ଆର ଦେଇଛି କାଏ କାଟତେ। ମୁଇଁ ଖାଲି ଚକ୍ର ଦେଖେ, ମୁଇଁ କିଛି ନି ଦେଖି। ବେଲାର ସେନ କମ୍ପାନଳ ହେଇଗଲା। ବେଲାର ସେନକେ କିଏ? ଭୀମ। ନି କମ୍ପାନଳ ହେଗା ଗୋ, ତାର ପୁଅ ତାର ବୁଆର ତାରିଫ ନି କରୁଛେ ଆରେ। ଆଗୋ ଗୁଟା ଚାପୁଡ଼ା ମାରିଲା ସେଇ ଭୀମସେନ। ବେଲାଲ ସେନ ପୁତ୍ରର ନେଲା ଗୋ ଜୀବନ। ବେଲାଲ ସେନ ପୁତ୍ରର ନେଲା ଗୋ ଜୀବନ। ମା ଗୋ, ତୁଇ ଆଜି ଆଇବୁ ରେ, ମନେ ବନ୍ଧାରୁ ଟିକେ ଆସିବୁ ପିଲା। ମୁଁ କେଡ଼େ ମଜା ଦୂତୀକେ ରାଧାର ପାସ୍କେ ପଠେଇଥିଲି, ଏଇଟା ଅକାଲ ଚଡ଼କ ପଡ଼ିଗଲା। ହଁ। ସଖା। ଆଜ୍ଞା, ଫାଲ୍ଗୁନ ଯେ ଶୁକ୍ଳ ପକ୍ଷ। ହଁ। ଆଜ୍ଞା, ଫାଲ୍ଗୁନ ଯେ ଶୁକ୍ଳ ପକ୍ଷ। ଆର୍ ଦ୍ୱାଦଶୀ ତିଥିରେ। ହଁ, ହଁ। ଦୂତୀ ଗୋ। ହଁ ଗୋ ବାବୁ। ଆର୍ ଦାରୁ ବ୍ରହ୍ମ ଲାଗିଥିଲେ ଗୋ ବାଙ୍କି ମୁହାଣରେ। ହଁ, ହଁ। ସଖା, ଏଇଟା ଗୋଟେ ମ୍ୟାଥର ପ୍ରଶ୍ନ ପକେଇଦେଲି। ଫାଲ୍ଗୁଣ ମାସ ଶୁକ୍ଳ ପକ୍ଷ ଦ୍ୱାଦଶୀ ତିଥିରେ ଜଗନ୍ନାଥଙ୍କର ଦାରୁ ବ୍ରହ୍ମ ମୂର୍ତ୍ତି ବାଙ୍କି ମୁହାଣରେ ଲାଗିଥିଲା, ଯେ ଇନ୍ଦ୍ରଦ୍ୟୁମ୍ନ ରାଜା ବଡ଼ଦେଉଲକେ ଆଣିଥିଲେ। ଆଗୋ ଫାଲ୍ଗୁଣ ଯେ ଶୁକ୍ଳ ପକ୍ଷ ଆଜ୍ଞା ଦ୍ୱାଦଶୀ ତିଥିରେ। ଆର୍ ବାଙ୍କି ମୁହାଣେ ଲାଗିଲେ ଦାରୁ ବ୍ରହ୍ମ ସେହିଠାରେ। ସୋର କରିଥ ଦୂତୀ। ହଁ ଗୋ ବାବୁ। ଫାଲ୍ଗୁଣ ଶୁକ୍ଳ ପକ୍ଷ ଦ୍ୱାଦଶୀ ତିଥିରେ ହଁ। ଭଗବାନ ଲାଗିଥିଲେ ଦାରୁ ବ୍ରହ୍ମ ରୂପେ ବାଙ୍କି ମୁହାଣରେ। ହଁ, ହଁ। ଯେତେବେଳେ ଇନ୍ଦ୍ରଦ୍ୟୁମ୍ନ ରାଜା ଆନିଛନ୍ ବାଙ୍କି ମୁହାଣରୁ, ସେ କୂଲର ନାଁ କାଣା ନାଇଁ? ହଁ, ହଁ। ଇଟା ଗୋଟେ ପ୍ରଶ୍ନ। ଆଜ୍ଞା, ଚକ୍ର ତୀର୍ଥ ବୋଲି କରି ଆର୍ ସେ ତୀର୍ଥର ନାମ। ହଁ ଗୋ। ଆର୍ ସେ ତୀର୍ଥେ ସ୍ନାନ କଲେ ପାପ ହୋଇବ ଖଣ୍ଡନ। ତ ଦାରୁ ବ୍ରହ୍ମ ମୂର୍ତ୍ତି ଯେନ୍ ବାଙ୍କି ମୁହାଣରେ ଲାଗିଥିଲେ, ଇନ୍ଦ୍ରଦ୍ୟୁମ୍ନ ରାଜା ଆଣିଥିଲେ, ହଁ ଗୋ ବାବୁ। ତାର ନାଁ ହେଲା ଚକ୍ର ତୀର୍ଥ। ହଁ, ହଁ। ସେ ଚକ୍ର ତୀର୍ଥରେ ସେଥିର୍ ଲାଗି ସ୍ନାନ କରାହେସି। ହଁ ଗୋ ବାବୁ। ଆର୍ ଅନେକ କାଳର ପାପ ବି ଖଣ୍ଡନ କରାହେସି। ହଁ, ହଁ। ଇଟା ଅବିଶ୍ୱାସ ଥିଲେ ଦେଖ ସ୍କନ୍ଧ ଯେ ପୁରାଣ। ସ୍କନ୍ଧ ପୁରାଣର କଥା ଆର୍ ଦୂତିକା ଗୋ ଶୁଣ। ଦୂତୀ ଗୋ। ହଁ ଗୋ ବାବୁ। ତ ଦାରୁ ବ୍ରହ୍ମ ମୂର୍ତ୍ତି ଫାଲ୍ଗୁଣ ଶୁକ୍ଳ ପକ୍ଷ ଦ୍ୱାଦଶୀ ତିଥିରେ ଆସିଥିଲା। ହଁ, ହଁ। ଆର୍ ବାଙ୍କି ମୁହାଣରେ ଯେତେବେଲେ ଲାଗିଗଲା, ହଁ ଗୋ ବାବୁ। ଇନ୍ଦ୍ରଦ୍ୟୁମ୍ନ ରାଜା ଯେତେବେଲେ ଆନଲେ, ତାର ନାଁ ହେଲା ଚକ୍ର ତୀର୍ଥ। ହଁ, ହଁ। ତେଣୁକରି ସେ ଚକ୍ର ତୀର୍ଥରେ ଯେ ସ୍ନାନ କରବା, ତାର କୋଟି ଜନ୍ମର ପୁଣ୍ୟ ହେସି। ପାପ ପୁଣ୍ୟ ହେଇଯିବା। ହଁ ଗୋ ବାବୁ। ଇଟା ସ୍କନ୍ଧ ପୁରାଣକେ ଦେଖ। ହଁ, ହଁ।